ܒܢܝ̈ ܥܡܢ ܚܒܝܒ̈ܐ، ܐܚܢܢ ܝܘܚ ܡܢܕܪܫ ܥܡܘܟܘܢ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ، ܡܝܩܪܬܐ ܓܢܐ ܝܘܚܢܘܒܐ، ܘܐܢܐ ܡܝܩܪܢܘܟܘܢ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ. ܒܬ ܬܡܡܚ ܠܚܘܪܙܐ ܕܬܦܩܬܢ ܥܡ ܡܝܩܪܐ ܪܒܝ ܢܝܢܘܣ ܢܝܪܪܝ ܡܢ ܡܕܝܢܬܐ ܕܫܝܟܓܘ ܒܐܬܪܐ ܕܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܫܘܪܐ ܗܘܐ ܠܢ ܠܐܗܐ ܬܦܩܬܢ ܡܢ ܩܕܡ ܚܕܐ ܥܕܢܐ، ܘܡܢ ܒܨܘܪܘܬܐ ܕܥܕܢܐ ܠܐ ܡܨܐ ܠܢ ܕܬܡܡ ܠܢ ܟܠܗ ܚܘܪܙܢ، ܘܗܠ ܐܕܝܐ ܡܘܨܠܝܐ ܝܘܚ ܚܕܟܡܐ ܚܠܩܝܬ̈ܐ ܡܢ ܕܐܗܐ ܬܦܩܬܐ، ܘܐܕܝܘܡ ܒܬ ܬܡܡܚ ܠܐܗܐ ܬܦܩܬܢ ܩܕ ܡܨܠܚ ܠܚܠܩܝܬ̈ܐ ܦܪ̈ܝܫܐ ܒܥܕܢܐ ܩܘܪܒܐ ܒܚܝܠܐ ܕܐܠܗܐ. ܡܢܕܪܫ ܒܐܡܪܘܟ ܪܒܝ ܢܝܢܘܣ، ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܢ ܘܕܦܐ ܕܗܓܝܢܐ ܐܬܘܪܝܐ. ܘܗܘ ܡܢܕܝ ܡܦܫܡܢܐ ܝܠܗ ܩܕ ܐܢܝ ܓܘܢܚ̈ܐ ܐܚܪ̈ܝܐ ܕܩܘܡ ܠܗܘܢ، ܒܪܐ ܠܗܘܢ ܓܘ ܚܒܘܪ ܕܣܘܪܝܐ، ܬܒܝܪܗ ܠܒܢ ܘܫܓܫ ܠܗ ܠܪܥܝܢܢ. ܘܐܚܢܢ ܡܢ ܩܕܡ ܕܡܒܣܡܚ ܠܪܫܐ ܕܒܢܝ̈ ܒܝܬܘܬܐ ܕܐܢܝ ܣܗܕ̈ܐ ܐܚܪ̈ܝܐ ܕܦܝܫ ܠܗܘܢ ܕܒܝܚܐ ܓܘ ܐܩܠܝܡܐ ܕܚܒܘܪ، ܒܬ ܒܣܡܚ ܠܪܫܐ ܕܓܢܢ، ܣܒܒ ܝܢܐ ܗܪ ܐܚܘܢܘ̈ܬܢ ܘܚܬܘ̈ܬܢ ܘܒܢܝ̈ ܐܘܡܬܢ. ܘܐܚܢܢ ܛܘܒܐ ܕܝܕܥܚ ܗܘܐ ܕܐܟܝ ܒܬ ܡܨܚ ܕܗܝܪܚ، ܛܘܒܐ ܕܫܩܠܚ ܗܘܐ ܚܕܐ، ܡܨܚ ܕܐܡܪܚ، ܝܘܕܥܐ، ܝܢ ܡܢ ܬܓܒܪ̈ܢܐ ܕܐܘܡܬܢ، ܬܓܒܪ̈ܢܐ ܕܥܕܬܢ، ܡܘܕܝ ܦܣܘܥܬܐ ܒܬ ܦܝܫܝ ܫܩܝܠܐ ܩܕ ܐܚܢܢ ܡܨܚ ܐܝܟ ܕܡܨܝܬܢ ܬܡܡܚ. ܐܕܝܐ ܪܒܝ ܢܝܢܘܣ، ܝܕܥܢ ܐܝܟ ܚܕ ܡܚܘܪܐ ܐܘܡܬܢܝܐ، ܗܡܫܐ ܪܓܫܘܟܘܢ ܘܚܝܠܘܟܘܢ ܘܪܥܝܢܘܟܘܢ ܗܘܝܐ ܝܢܐ ܡܢ ܒܢܝ̈ ܐܘܡܬܘܟܘܢ. ܘܐܚܬܘܢ ܟܬܝܒܐ ܝܬܘܢ ܡܢ ܗܪ ܣܒܒ ܗܘܝܐ ܝܢܐ ܩܘܡܝܬ̈ܐ ܓܘ ܐܩܠܝܡ̈ܐ ܦܪ̈ܝܫܐ ܘܡܢܗ ܓܘ ܐܩܠܝܡܐ ܕܚܒܘܪ. ܟܬܝܒܐ ܝܬܘܢ ܡܘܫܚܬܐ ܒܘܬ ܚܒܘܪ، ܡܨܝܬܘܢ ܡܕܟܪܝܬܘܢ ܠܢ ܡܘܕܝ ܝܠܗ ܫܡܐ ܕܐܢܝ ܡܘܫܚܬܐ ܘܐܝܡܢ ܟܬܝܒܐ ܠܘܟܘܢ؟ ܡܝܩܪܐ ܣܡܝܪ، ܡܝܩܪܬܐ ܓܢܐ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܬܡܡܬܐ ܕܐܗܐ ܚܘܪܙܐ. ܐܘܦ ܐܢܐ ܒܓܪܝ ܒܣܘܡܐ ܝܘܢ ܪܫܐ ܕܟܠܢ ܥܠ ܕܐܢܝ ܩܘܡܝܬ̈ܐ ܕܒܗܘܝܐ ܝܢܐ. ܥܠܬܐ ܝܠܗ ܠܐ ܝܠܗ ܚܕܐ ܩܘܡܬܐ ܗܘܝܬܐ ܝܠܗ ܝܢ ܒܗܘܝܐ ܝܠܗ ܐܕܝܘܡ، ܐܝܢܐ ܐܢܝ ܩܘܡܝܬ̈ܐ ܒܬ ܗܘܝ ܓܘ ܕܥܬܝܕ، ܘܐܚܢܢ ܐܗܐ ܡܢܕܝ ܠܐ ܡܚܒܚ ܠܗ، ܐܝܢܐ ܨܠܡܘܢܐ ܝܘܚ ܟܠ ܡܢܕܝ ܒܬ ܒܪܐ. ܟܡܐ ܕܐܚܢܢ ܗܕܟܐ ܒܘܪܒܙܐ ܝܘܚ ܓܘ ܟܠܗ ܕܘܢܝܐ، ܠܝܬ ܠܢ ܦܪܡܝܬܐ، ܠܝܬ ܠܢ ܚܝܠܐ ܫܘܝܫܝܐ، ܠܝܬ ܠܢ ܚܝܠܐ ܓܝܣܝܐ، ܩܘܡܝܬ̈ܐ ܐܢܝ ܒܬ ܐܝܐ. ܐܚܟܝ ܬܢܚ ܐܠܗܐ ܪܚܡ ܥܠ ܕܐܗܐ ܐܘܡܬܐ ܘܣܢܕ ܠܒܘ̈ܬܐ ܕܟܠܢ ܕܐܢܝ ܩܘܡܝܬ̈ܐ، ܐܝܢܐ ܠܐ ܝܠܗ ܡܠܝܢܬܐ ܐܗܐ ܐܢ ܠܐ ܫܩܠܚ ܚܕ ܥܒܕܐ، ܚܕ action. ܐܕܝܐ ܩܘܡܐ ܕܒܩܪܝܬܘܢ action ܡܘܕܝ ܝܠܗ؟ Action ܝܠܗ ܗܘ ܡܢܕܝ ܕܒܚܙܝܐ ܝܠܗ ܡܘܕܝ ܝܠܗ ܥܒܕܢ ܙܒܘܢ، ܥܒܕܢ ܝܢܐ ܡܚܝܠܐ. ܚܕ ܡܢܕܝ ܥܒܕܢ ܝܠܗ ܙܒܘܢ، ܡܘܕܝ ܥܒܕܐ، ܡܘܕܝ action ܫܩܠܚ ܩܕ ܥܒܕ ܠܢ ܚܝܠܢܐ. ܚܕ ܡܢܕܝ ܕܥܒܕܢ ܝܠܗ ܦܠܝܓܐ ܠܥܘܕܠܐ، ܝܥܢܝ ܩܘܛܩܛܐ، ܓܪܓ ܡܫܟܚܚ ܡܘܕܝ ܥܒܕܐ ܩܕ ܚܝܕ ܠܢ ܥܡ ܥܘܕܠܐ. ܘܗܕܟܐ ܟܠ ܚܕ ܘܐܗܐ ܝܠܗ ܦܘܠܚܢܢ̈ܐ، ܐܢܝ ܕܝܢܐ ܦܠܚܐ ܓܘ ܓܓܠܐ ܐܘܡܬܢܝܐ ܘܐܢܝ ܫܘܝܫܪ̈ܐ ܕܝܢܐ ܦܠܚܐ ܓܘ ܓܓܠܐ ܫܘܝܫܝܐ. ܩܘܡܬܐ ܡܘܕܝ ܝܘܚ ܟܬܝܒܐ ܒܘܬ ܩܘܡܝܬ̈ܐ، ܡܚܘܪܐ ܝܠܗ ܚܕ ܦܪܨܘܦܐ ܕܓܪܓ ܚܝܐ ܓܘ ܩܐܡܝܢܘܬܐ، ܓܘ واقع، reality. ܐܗܐ، ܐܝܟ ܕܡܘܕܟܪܐ ܝܘܚ ܩܐ ܗܡܫܐ، ܩܐ ܪܒܐ ܓܗ̈ܐ ܡܘܕܟܪܐ ܝܘܚ، ܡܚܘܪܐ ܝܠܗ ܣܗܕܐ ܥܠ ܕܗܘ ܕܪܐ ܕܒܚܝܐ ܝܠܗ ܓܘܗ. ܡܚܘܪܐ ܐܢ ܠܐ ܗܘܐ ܐܣܝܪܐ ܒܐܘܡܬܐ، ܐܢ ܠܐ ܗܘܐ ܐܣܝܪܐ ܒܩܘܡܝܬ̈ܐ ܕܒܗܘܝܐ ܝܢܐ ܓܘ ܐܘܡܬܐ ܡܢ ܒܕܪ ܘܡܢ ܓܘܐ، ܐܗܐ ܡܚܘܪܐ ܒܬ ܗܘܐ ܐܝܟ ܕܬܢܝ ܠܗ ܒܥܪܒܝ ܓܘ ܛܒܐ ܕܝܗܘܐ، في خبر كان. ܘܟܬܝܒ̈ܬܐ ܦܝܫܝ ܬܠܝܩܐ. ܘܕܐܗܐ ܐܝܡܢ ܗܘܐ ܠܗ ܗܘ ܓܘܢܚܐ ܕܓܘ ܡܘܨܠ، ܟܬܒ ܠܢ ܒܘܬ ܕܐܗܐ ܓܘܢܚܐ. ܐܝܡܢ ܗܘܐ ܠܗ ܓܘܢܚܐ ܬܪܝܢܐ ܓܘ ܚܒܘܪ، ܟܬܒ ܠܢ ܒܘܬ ܕܐܗܐ ܓܘܢܚܐ، ܘܝܗܘܐ ܡܢ ܢܝܢܘܐ ܠܚܒܘܪ، ܡܢ ܣܒܒ ܐܗܐ ܓܫܪܐ ܕܕܡܐ، ܦܝܫܐ ܝܘܢ ܒܢܝܐ ܡܢ ܢܝܢܘܐ ܘܠܚܒܘܪ، ܐܢܐ ܦܪܡܐ ܕܪܩܘܒܠ ܒܢܝ̈ ܐܘܡܬܢ، ܕܪܩܘܒܠ ܡܬܘ̈ܬܢ، ܕܪܩܘܒܠ ܬܫܥܝܬܢ، ܕܪܩܘܒܠ ܗܝܡܢܘܬܢ، ܥܘܡܪ̈ܢܢ، ܟܠܗ ܒܥܠܬܐ ܕܪܗܝܒܝܘܬܐ ܕܐܕܝܘܡ ܝܠܗ ܚܕܐ ܪܗܝܒܝܘܬܐ ܬܒܝܠܝܬܐ. The genocide of Assyrian Christians in Iraq continues in Syria. ISIS attacked 35 Assyrian villages in northeast Syria in the Hasakah province. At least nine Assyrian fighters were killed defending their villages. Up to 373 Assyrians were captured. 3,000 Assyrians fled from their villages and are now in shelters in Hasakah. وصفت منظمة اليونسكو تدمير داعش آثار مدينة النمرود الآشورية في العراق بجريمة الحرب. المديرة العامة للمنظمة دعت المسؤولين السياسيين والدينيين في المنطقة للوقوف بوجه الهمجية الجديدة وهذا التدمير المتعمد للتراث الثقافي. المرجعية الدينية في العراق رأت بدورها أن تدمير آثار الموصل دليل على عداء داعش لحاضر العراق وماضيه. مدينة أو برج النمرود. ܡܢ ܢܝܢܘܐ ܠܚܒܘܪ، ܗܕܘܢ ܚܬܢܝ ܠܗܘܢ ܠܒܢܘܢ̈ܐ ܕܐܫܘܪ. ܚܙܝ ܠܓܫܪܐ ܕܕܡܐ ܡܢ ܢܝܢܘܐ ܠܚܒܘܪ. ܥܦܪܐ ܒܨܪܚܐ ܥܠ ܨܕܪܝ ܬܚܦܘܪ، ܝܗܒܐ ܕܡܘܡܝܬܐ ܠܡܘܡܝܬܘܟ ܠܐ ܬܒܘܪ. ܩܐ ܡܢܝ ܟܬܒܢ ܒܕܐܗܐ ܙܒܢܐ ܕܕܡܐ، ܒܪܘܢܐ ܒܦܪܡܐ ܩܡ ܥܝܢܐ ܕܝܡܐ، ܒܪܬܐ ܒܚܛܦܘܗ ܘܡܚܪܘܒܐ ܠܫܡܐ، ܒܚܝܠܐ ܡܫܬܘܝܢ ܐܗܐ ܟܣܐ ܕܣܡܐ. ܡܚܒܬܐ ܩܐ ܕܘܢܝܐ، ܐܢܫܘܬܐ ܦܪܩܬܐ، ܡܣܝܬܐ ܕܫܪܪܐ ܘܟܐܢܘܬܐ ܬܠܝܩܬܐ، ܒܚܙܝܐ ܠܩܛܠܐ ܘܒܟܠܝܐ ܫܬܝܩܬܐ، ܒܣܪܒܐ ܛܒܬܐ ܕܐܬܘܪ ܥܬܝܩܬܐ. ܠܐ ܫܠܡܐ ܘܫܝܢܐ ܩܪܒܘܢܐ ܡܢܢ، ܐܘܦ ܩܝܡܝܬܢ ܫܡܛܐ ܩܡ ܥܝܢܢ، ܦܘܪܩܢܢ ܐܬܐ ܒܚܘܝܕܢ ܐܚܢܢ، ܠܐ ܣܦܪܝ ܣܪ̈ܝܐ ܬܣܠܡܚ ܠܙܝܢܢ. ܪܗܝܒܝܐ ܣܟܠܐ ܩܪܩܘܒܬܐ ܡܪܥܐ، ܡܢ ܣܛܢܐ ܝܠܗ ܒܪܝܐ ܐܗܐ ܙܪܥܐ، ܒܬ ܦܠܛܚ ܥܠܗ ܐܘܦ ܡܢ ܚܘܬ ܐܪܥܐ، ܐܝܟܐ ܒܬ ܥܪܩ ܕܒܝܪܐ ܝܠܗ ܬܪܥܐ. ܐܢܐ ܝܢܐ ܩܡܨ̈ܐ ܕܡܘܚܪܒ ܠܗܘܢ ܠܚܩܠܢ، ܩܘܕܡܐ ܒܬ ܦܝܫܝ ܕܝܫ̈ܐ ܚܘܬ ܐܩܠܢ، ܠܚܘܪܪܐ ܕܐܬܪܢ ܪܦܚ ܠܗ ܬܘܩܠܢ، ܡܢ ܢܝܢܘܐ ܠܚܒܘܪ ܒܬ ܫܦܪܢ ܣܩܠܢ. ܠܐ ܝܘܚ ܙܕܘܥܢ̈ܐ ܘܠܐ ܗܘܚ ܩܘܠ̈ܐ، ܒܬܘܦܐ ܕܩܪܒܬܢܐ ܒܬ ܚܕܪܚ ܠܓܘܠ̈ܐ، ܐܦܢ ܕܣܘܪܒܝ ܠܗܘܢ ܒܕܡܐ ܓܘܠ̈ܐ، ܒܝܗ ܚܪܪܚ ܘܚܝܚ ܒܛܠ̈ܐ. ܓܘܢ ܒܨܪܚܐ ܐܒܗ̈ܢ ܫܘܢܝ̈ܐ، ܒܬ ܦܬܚܝ ܥܝܢܝܗܝ ܐܡܘ̈ܬܐ ܕܕܘܢܝܐ، ܒܘܡܣܐ ܕܦܠܫܐ ܩܬܢ ܗܬܘܢܝܐ، ܣܣܪܐ ܕܪܗܝܒܝܐ ܕܥܪܝ ܓܘ ܩܘܢܝܐ. ܥܦܪܐ ܕܐܪܥܬܢ ܦܝܫܐ ܥܠ ܦܓܪܢ، ܩܝܢܬܐ ܕܚܒܘܪ ܚܘܡܝܐ ܓܘ ܨܕܪܢ، ܡܬܘ̈ܬܢ ܫܒܝܩ̈ܐ ܫܡܥܝ ܠܗܘܢ ܙܡܪܢ، ܐܢܝ ܦܪܕܝܣܢ ܘܐܢܝ ܢܚܦܪܢ. ܛܘܠܐ ܠܗܘܢ ܒܪܝܫܢ ܒܢܝܫܐ ܕܛܪܕܝ ܠܢ، ܡܢ ܠܒܐ ܕܐܬܘܪ ܐܝܕܝܗܝ ܓܪܕܝ ܠܢ، ܕܒܝܩ ܠܗܘܢ ܐܣܝܪ̈ܐ ܘܡܨܝ ܠܗܘܢ ܕܡܫܪܕܝ ܠܢ، ܕܢܘܪܚ ܡܢ ܫܢܬܢ ܘܡܚܘܠܡܢ ܦܪܕܝ ܠܢ. ܠܐ ܝܘܚ ܒܛܠܒܐ ܫܡܝܐ ܘܦܪܕܝܣܐ. ܒܛܠܒܐ ܝܘܚ ܒܬܢ ܡܢ ܛܝܢܐ ܘܩܝܣܐ، ܘܐܝܘܢܐ ܛܒܬܐ ܥܠ ܦܬܢ ܪܝܣܐ، ܒܬ ܕܥܪܚ ܠܚܒܘܪ ܕܝܪܬܐ ܕܚܕ ܓܝܣܐ. ܠܐ ܡܨܝ ܣܛܢ̈ܐ ܟܡܐ ܕܗܘܝ ܨܪܝܚ̈ܐ، ܫܝܦܝ ܠܗܘܢ ܫܘܦܐ ܕܐܩܠܐ ܕܐܢ ܫܠܝܚ̈ܐ. ܐܦܢ ܥܘܡܪ̈ܢܐ ܥܡ ܕܝܪ̈ܐ ܬܠܝܚ̈ܐ، ܘܪ̈ܕܐ ܕܨܠܘܝܬܝܗܝ ܗܪ ܦܝܫܝ ܦܟܝܚ̈ܐ. ܐܦܢ ܒܐܡܪܢ ܚܒܘܪ ܦܘܫ ܒܫܝܢܐ، ܗܪ ܦܝܫܐ ܨܘܪܬܘܟ ܛܒܥܬܐ ܥܠ ܥܝܢܐ. ܣܦܘܪܝ ܒܬ ܕܥܪܢ ܘܥܠ ܪܘܫܝ ܙܝܢܐ، ܘܡܕܥܪܢ ܠܦܬܘܟ ܟܠ ܫܘܦܠܐ ܕܓܘܢܐ. ܬܪܝ ܢܩܒ̈ܐ ܝܗܒܝ ܣܒܪܐ ܕܫܪܝܬܐ، ܘܐܢܝ ܝܗܒܝ ܠܝ ܣܒܪܐ ܐܚܪܝܬܐ. ܢܩܒܐ ܢܝܢܘܝܬܐ ܥܡ ܚܒܘܪܝܬܐ، ܨܘܨܝܬܝܗܝ ܓܕܝܠܐ ܓܕܠܬܐ ܛܘܪܝܬܐ. ܚܩܪܝ، ܚܩܪܝ ܒܟܠ ܡܪܕܐ ܛܥܝܢܐ ܝܠܗ ܟܟܐ، ܥܠ ܦܬܗ ܫܟܠܐ ܕܣܢܚܝܪܘ ܡܠܟܐ. ܐܘܡܬܢ ܫܘܪܫܝܬܐ ܠܐ ܫܒܩ ܒܪܟܐ، ܠܗܝܐ ܡܚܫܪܝܐ ܓܘ ܠܒܐ ܕܚܫܟܐ، ܠܗܝܐ ܡܚܫܪܝܐ ܓܘ ܠܒܐ ܕܚܫܟܐ. ܪܒܐ ܒܢܝ̈ ܐܘܡܬܢ، ܐܚܢܢ ܕܘܙ، ܐܚܢܢ ܐܝܬܠܢ ܒܨܘܪܘܬܐ. ܐܚܢܢ ܓܘ ܕܐܢܝ ܓܓܠ̈ܐ ܐܘܡܬܢܝ̈ܐ ܐܝܬܠܢ ܒܨܘܪܘܬܐ، ܓܒ̈ܐ ܕܝܢ ܐܝܬܠܗܘܢ ܒܨܘܪܘܬܐ. ܐܝܢܐ ܐܗܐ ܝܠܗ ܚܕ ܪܗܝܒܘܬܐ، ܐܗܐ ܝܠܗ ܪܗܝܒܘܬܐ ܬܒܝܠܝܬܐ، إرهاب عالمي. ܐܬܪ̈ܘܬܐ ܓܘܪ̈ܐ ܒܚܝܠܐ ܝܢܐ ܒܡܚܝܐ ܘܒܥܝܐ. ܐܝܢܐ ܐܚܢܢ ܡܘ ܡܨܚ ܥܒܕܚ؟ ܒܘܫ ܚܠܨܚ ܠܥܘܕܠܐ، ܒܘܫ ܣܢܕܚ ܠܥܘܕܠܐ، ܡܩܡܚ ܟܣܦܐ، ܙܘܙ̈ܐ ܩܐ ܒܢܝ̈ ܐܘܡܬܢ، ܩܕ ܡܛܚ ܠܗܘܪܐ، ܡܡܛܚ ܠܕܘܟܢ̈ܐ ܕܣܢܝܩܐ ܝܢܐ ܥܠܝܗܝ، ܩܕ ܝܕܥܝ ܕܐܢܫ̈ܐ ܒܬܪܗ، ܠܐ ܝܢܐ ܦܝܫܐ ܒܢܘܫܐ. ܗܪ ܗܕܟ ܝܠܗ ܪܒܝ ܢܝܢܘܣ، ܘܐܚܢܢ ܒܘܩܪܢ ܝܗܘܐ ܡܘܕܝ ܡܘܕܟܪܘܟܘܢ، ܡܘܕܝ ܦܣܘܥܬܐ ܫܩܠܚ، ܐܚܢܢ ܒܣܦܪܘܟ ܠܚܕ ܦܘܩܕܢܐ ܕܐܬܐ، ܡܘܕܝ ܦܣܘܥܬܐ ܫܩܠܚ ܩܕ ܣܢܕܚ ܩܕ ܐܢܝ ܐܚܘܢܘ̈ܬܢ ܚܬܘ̈ܬܢ ܕܪܝܫܝ ܕܠܐ ܝܢܐ ܒܢܘܫܝܗܝ ܬܡܐ. ܐܝܢܐ ܡܚܕܘܬܘܢ ܡܪܐ ܐܚܢܝ ܚܕܐ ܐܘܡܬܐ ܡܚܝܠܬܐ، ܚܕܐ ܐܘܡܬܐ ܕܠܝܬܠܢ ܚܕ ܫܘܦܐ، ܠܐ ܡܨܚ ܟܠܚ ܩܡ ܗܕܟܐ ܡܚܝܬܐ ܚܝܠܢ̈ܐ ܕܝܢܐ ܐܬܪ̈ܘܬܐ ܓܢܒܪ̈ܐ ܒܡܪܥܐ ܡܝܐ ܡܚܝܬܐ ܡܝܐ ܪܗܝܒܘܬܐ ܬܒܝܠܝܬܐ. ܗܪ ܗܕܟ ܝܠܗ، ܒܣ ܐܚܢܢ ܡܢܕܪܫ ܒܥܝܚ ܫܩܠܚ ܚܕܟܡܐ ܦܣܘܥܬܐ ܩܕ ܡܨܚ، ܟܡܐ ܕܡܨܚ ܡܒܨܪܚ ܡܢ ܕܐܗܐ ܛܠܘܡܝܐ ܕܝܠܗ ܩܘܘܡܐ ܥܠ ܒܢܝ̈ ܐܘܡܬܢ. ܗܕܝܐ ܒܬ ܐܙܠܚ ܠܩܕܡܐ ܒܕܐܗܐ ܚܘܪܙܐ، ܕܐܗܐ ܬܦܩܬܐ، ܘܡܚܕ ܡܕܟܪܘܟܘܢ ܡܢ ܩܕܡ ܥܕܢܐ ܩܕ ܡܚܘܪܐ ܐܝܡܢ ܕܝܠܗ ܒܚܝܐ ܓܘ ܚܕܐ ܚܝܘܬܐ ܡܕܘܥܐ ܝܠܗ، ܘܡܘܕܟܪܘܬ ܡܢ ܩܕܡ ܥܕܢܐ ܓܘ ܚܕܐ ܬܦܩܬܐ ܩܕ ܡܚܘܪܐ ܝܠܗ ܐܝܟ ܣܗܕܐ ܕܥܝܢ̈ܐ، ܩܕ ܚܕ ܝܘܕܥܝܐ ܕܡܕܘܥܐ ܝܠܗ ܩܕ ܬܒܝܠ ܐܗܐ ܡܢܕܝ ܕܝܠܗ ܩܘܘܡܐ. ܘܗܪ ܠܐ ܐܣܘܪܐ ܠܐ ܡܢܕܝ، ܒܘܩܪܝ ܝܠܗ ܡܘܕܝ ܝܢܐ ܡܢܕܝܢܝ̈ܬܐ ܕܚܕ ܡܚܘܪܐ ܡܢܬܝܢܐ، ܘܡܘܕܝ ܝܠܗ ܓܪܗ ܓܘ ܐܘܡܬܐ. ܕܝܠܝܬ̈ܐ ܕܚܕ ܡܚܘܪܐ ܕܒܥܐ ܡܢܬܐ، ܝܢܐ ܡܢܕܝ ܩܕܡܝܐ ܗܡܢ ܒܕܗܘ ܡܢܕܝ ܕܝܠܗ ܒܟܬܒܐ. ܫܩܠ ܠܗ ܐܝܟ ܚܕܐ ܬܪܥܝܬܐ ܩܐ ܓܢܗ، ܝܥܢܝ ܚܕܐ عقيدة. ܕܬܪܝ ܝܠܗ ܝܠܦ ܠܗ ܗܘ ܠܫܢܐ ܕܒܟܬܒܐ ܝܠܗ ܒܝܗ ܡܢ ܟܠܗ ܓܒܢ̈ܐ، ܡܢ ܗܘܓܝܐ، ܡܢ ܬܘܪܨ ܡܡܠܠܐ، ܘܡܢܕܝܢ̈ܐ، ܟܠ ܡܢܕܝ ܐܣܝܪܐ ܒܠܫܢܐ. ܕܬܠܬܐ ܗܘܝ ܠܗ ܝܕܥܬܐ، ܝܥܢܝ ܝܘܠܦܢܐ ܦܪܝܫܐ ܓܘ ܓܓܠ̈ܐ ܦܪ̈ܝܫܐ. ܝܥܢܝ ܩܪܐ ܟܬܒܐ ܕܬܫܥܝܬܐ، ܩܪܐ ܟܬܒܐ ܕܦܝܠܣܘܦܘܬܐ، ܩܪܐ ܟܬܒܐ ܕܝܘܠܦܢ ܢܦܫܐ، علم النفس. ܟܠ ܡܢܕܝ ܟܬܒܐ ܕܝܗܒܠ ܝܘܬܪܢܐ ܩܬܗ ܐܘܢ ܩܪܝ ܠܗ. ܡܢܕܝ ܐܚܪܢܐ ܕܗܘܐ ܡܚܘܪܐ ܡܢܬܝܢܐ ܝܠܗ ܗܘܐ ܐܡܪܢܐ ܕܫܪܪܐ ܘܠܐ ܙܕܥ. ܐܢ ܚܕ ܦܠܫܐ ܩܪܒܬܢܐ ܓܘ ܡܝܕܢ ܝܠܗ، ܕܒܝܩܐ ܣܝܦܐ ܒܐܝܕܗ ܘܒܙܕܥܐ ܝܠܗ ܩܛܠ، ܝܥܢܝ ܡܣܬܪ ܥܠ ܓܢܗ، ܒܣ ܐܗܐ ܣܝܦܐ ܓܪܐ ܡܘܕܝ ܝܠܗ؟ ܫܡܛ ܠܗ ܘܪܦܝ ܠܗ. ܗܕܟ ܡܚܘܪܐ، ܐܢ ܩܠܡܐ ܠܐ ܟܬܒܐ ܫܪܪܐ ܘܒجرأة ܗܘܐ، ܝܥܢܝ ܗܘܐ ܩܢܝܐ، ܐܢ ܩܠܡܐ ܠܒܢܐ، ܫܒܘܩ ܫܡܛ ܠܗ ܩܠܡܐ ܪܦܝ ܠܗ. ܘܙܡܪܐ، ܕܠܐ ܙܡܪ ܒجرأة ܘܙܡܪ ܩܐ ܐܘܡܬܐ ܘܐܢܐ قوميات ܕܝܢܐ ܗܘܝܐ، ܫܡܛ ܠܗ ܩܝܬܪܘܟ ܪܦܝ ܠܗ. ܘܗܕܟܐ ܟܠ ܚܕ ܐܡܢܐ ܐܝܬܠܗ ܓܪܐ، ܝܢ ܐܘܡܬܢܝܐ ܐܝܬܠܗ ܡܨܝܬܐ ܕܥܒܕ ܚܕ ܡܢܕܝ ܘܠܐ ܝܠܗ ܦܠܚܐ ܐܠܗ، ܐܗܐ ܬܠܘܩܐ ܝܠܗ ܓܢܗ. ܒܘܬ ܕܐܗܐ ܐܬܚ ܠܡܚܘܪܐ. ܡܚܘܪܐ ܝܠܗ ܠܫܢܐ ܕܐܘܡܬܐ. ܡܢܝ ܗܡܙܡ ܒܘܬ ܐܘܡܬܐ، ܡܢܕܝܢ̈ܐ ܕܐܘܡܬܐ، ܐܝܡܢ ܒܐܡܪܢ ܠܫܢܐ ܕܐܘܡܬܐ، ܡܥܢܝܐ ܐܗܐ ܡܚܘܪܐ ܓܫܡܢ ܗܝ ܩܐܡܝܢܘܬܐ، الواقع ܕܒܚܝܐ ܝܠܗ ܐܘܡܬܐ. ܐܗܐ ܡܚܘܪܐ ܒܟܬܒܐ ܝܠܗ ܚܕ ܣܗܡܐ ܡܢ ܬܫܥܝܬܐ ܕܐܘܡܬܐ، ܓܘ ܡܫܘܚܬܐ، ܓܘ ܫܥܪܐ ܕܝܗ. ܐܗܐ ܡܚܘܪܐ ܡܡܛܘܝܐ ܝܠܗ ܡܩܘܚܝܬ̈ܐ ܘܨܪܚܝܬ̈ܐ ܕܐܗܐ ܐܘܡܬܐ ܓܘܢܓܪܬܐ ܩܐ ܕܘܢܝܐ ܒܬܒܝܠ ܒܕܐܢܝ ܟܬܝܒܝܬ̈ܐ. ܡܕܘܥܐ ܝܠܗ ܒܘܬ ܣܦܪܝܘܬܐ ܕܐܘܡܬܐ، ܓܪܘܘܣܐ ܝܠܗ، ܚܠܘܢܐ ܝܠܗ، ܡܡܛܘܝܐ ܝܠܗ ܠܫܘܝܘܬܐ ܕܣܦܪܝܘܬܐ، ܝܢ ܣܦܪܘܬܐ ܬܒܝܠܝܬܐ. ܓܪܐ ܕܡܚܘܪܐ ܝܠܗ ܓܪܐ ܕܡܗܕܝܢܐ. ܝܥܢܝ ܡܗܕܝܢܐ، ܐܢܐ ܡܕܟܪܢܘܟ ܠܐܟܐ ܚܕ ܡܡܪܐ ܕܓܝܒܪܐ ܪܒܐ ܡܘܚܒܐ ܝܘܢ. ܒܐܡܪܐ ܝܠܗ، ܠܐ ܝܕܥܢ ܐܢ ܬܘܢܝܘܢ ܠܐܟܐ ܩܡ ܥܕܢܐ ܝܢ ܠܐ، ܠܐ ܝܘܢ ܒܬܟܪܐ، ܐܝܢܐ ܒܬ ܠܐ ܒܚܫܒܐ ܒܣ، ܡܬܝܢܐ ܗܘܝܐ ܬܦܩܝܬ̈ܐ ܬܠܝܩܐ ܠܝ. ܟܠ ܕܐܟܝ ܕܡܕܟܪܢ ܠܗ، ܒܐܡܪܐ ܝܠܗ ܓܝܒܪܐ، ܐܢ ܚܙܝܬ ܠܝ ܒܪܚܫܐ ܠܩܕܡܐ ܬܐ ܒܬܪܝ. ܐܢ ܚܙܝܬ ܠܝ ܟܠܝܐ ܡܢ ܚܫܬܐ ܠܩܕܡܐ، ܚܪܙܦ ܠܝ ܩܕ ܐܙܠܢ ܠܩܕܡܐ. ܘܐܢ ܚܙܝܬ ܠܝ ܒܕܝܪܐ ܠܒܬܪܐ، ܩܛܘܠ ܠܝ، ܒܗܝ ܥܕܢܐ ܒܝܕܥܝܬ ܗܘܝܢ خاين، ܕܝܢ ܒܕܝܪܐ ܠܒܬܪܐ، ܗܘܝܢ ܥܬܝܬܐ ܝܢ خاين. ܘܕܐܗܐ ܡܚܘܪܐ ܝܠܗ ܐܘ ܡܚܘܪܐ ܡܘܕܝ ܝܠܗ؟ ܡܚܘܪܐ ܟܐ ܚܝܐ ܓܘ ܩܐܡ ܐܕܝܘܡ، ܐܝܢܐ ܡܘܕܝ ܝܠܗ ܩܐ ܕܥܬܝܕ. ܝܥܢܝ ܟܬܒܐ ܕܬܫܥܝܬܐ ܟܐ ܚܝܐ ܓܘ ܕܥܒܪ. ܫܘܝܫܪܐ السياسي، politician، ܟܐ ܚܝܐ ܓܘ ܩܐܡ. ܐܝܢܐ ܡܚܘܪܐ ܝܬܐ ܓܘ ܕܐܢܝ ܬܠܬܐ ܙܒܢ̈ܐ، ܡܢ ܕܥܒܪ ܩܐ ܩܐܡ ܩܐ ܕܥܬܝܕ. ܐܙܠ ܝܠܗ ܚܕ ܢܫܪܐ ܦܪܚ ܩܐ ܟܠܝܗܝ ܕܐܢܝ ܙܒܢ̈ܐ. ܒܘܬ ܕܐܗܐ ܡܨܚ ܬܢܚ ܩܕ ܡܚܘܪܐ ܓܘ ܚܕܟܡܐ ܥܕܢܬ̈ܐ ܒܫܩܠܐ ܝܠܗ ܓܪܐ ܕܢܒܝܐ، prophet، نبي. ܩܡܘ؟ ܡܢ ܣܒܒ ܒܟܬܒܐ ܝܠܗ ܘܢܒܘܝܐ ܝܠܗ ܡܘܕܝ ܒܬ ܗܘܐ ܓܘ ܚܕܟܡܐ ܡܢ ܡܘܫܚܬ̈ܐ. ܩܐ ܗܕܟܐ ܛܠܒܬܐ ܝܠܗ ܡܢ ܡܚܘܪܐ ܕܗܘܐ ܠܗ ܨܠܡܢܬܐ ܚܝܠܢܬܐ. ܗܠܒܬ، ܪܒܐ ܫܪܪܐ ܝܠܗ ܐܗܐ. ܘܪܒܝ ܢܝܢܘܣ، ܡܕܟܪܘܟܘܢ ܩܕ ܡܚܪܐ ܝܢ ܡܫܘܚܬܐ ܝܠܗ ܚܕܐ ܡܢܬܐ ܓܘܪܬܐ ܡܢ ܣܦܪܝܘܬܢ. ܘܗܪ ܒܗܝ ܥܕܢܐ ܒܘܩܪܐ ܝܠܗ، ܕܐܟܝ ܡܨܚ ܕܚܡܚ ܠܗ ܣܦܪܝܘܬܢ ܐܕܝܘܡ ܘܡܛܘܪܚ ܠܗ ܩܕ ܠܚܡܐ ܡܢ ܕܥܬܝܕ، ܡܢ ܙܒܢܐ ܕܒܐܬܝܐ ܝܢܐ؟ ܡܩܘܝܬܐ ܕܣܦܪܝܘܬܐ، ܦܪܘܝܕ، ܣܝܓܡܘܢܕ ܦܪܘܝܕ، ܗܠܒܬ ܒܝܕܥܝܐ ܡܢܝ ܫܩܪܝ ܒܕܝܗ، ܝܠܗ ܡܢ ܕܐܢܝ psychiatrist، ܟܬܝܒܐ ܝܠܗ ܒܘܬ ܝܘܠܦܢ ܢܦܫܐ، psychology. ܒܐܡܪܐ ܝܠܗ ܒܘܬ ܣܦܪܝܘܬܐ ܠܐ ܗܡܙܡܝܬܘܢ، ܐܚܟܝ ܟܬܘܒܘܢ ܠܗ. ܟܬܘܒܘܢ ܠܗ ܣܦܪܝܘܬܐ، ܐܝܢܐ ܠܐ ܗܡܙܡܘܢ ܒܕܝܗ. ܝܥܢܝ ܟܠ ܡܢܕܝ ܕܐܬܐ ܡܢ ܐܝܕܘܟ ܟܬܒ ܠܗ، ܠܐ ܗܡܙܡ، ܠܐ ܡܘܪ ܚܠܛܐ ܝܠܗ، ܠܐ ܡܘܪ ܕܘܣܐ ܝܠܗ، ܠܐ ܡܘܪ ܙܒܘܢ، ܟܬܒ ܠܗ ܘܠܝܬ ܠܘܟ ܫܘܠܐ. ܒܘܬ ܕܐܗܐ ܣܦܪܝܘܬܐ ܕܐܕܝܘܡ، ܕܐܟܝ ܡܩܘܚ ܠܗ، ܡܪܚܫܚ ܠܗ ܠܩܕܡܐ، ܝܠܗ ܟܠܝܬܐ ܥܠ ܣܦܪܐ ܒܓܢܗ، ܥܠ ܟܬܒܐ ܒܓܢܗ. ܐܢ ܣܦܪܐ ܣܩܠ ܠܗ ܓܢܗ، ܝܥܢܝ ܗܝ ܡܘܗܒܬܐ ܕܐܝܬ ܠܗ، ܣܩܠ ܠܗ ܒܝܘܠܦܢܐ ܘܝܕܥܬܐ ܘܬܚܡܢܝܬ̈ܐ ܦܪ̈ܝܫܐ، ܡܥܢܝܐ ܡܪܘܡܐ ܝܠܗ ܫܘܝܘܬܐ ܕܣܦܪܝܘܬܐ. ܐܚܢܢ ܐܝܟ ܣܦܪܝܘܬܐ ܕܐܟܝ ܡܩܘܚ ܠܗ ܐܝܟ ܚܕܐ ܐܘܡܬܐ ܝܠܗ، ܡܢܕܝ ܩܕܡܝܐ ܡܠܘܕܢܬܐ، ܝܢ تشجيع، encourage، ܥܒܕܚ encouragement ܩܐ ܟܬܒ̈ܐ ܕܝܢ، ܝܢ ܩܐ ܕܐܗܐ ܬܘܠܕܬ̈ܐ، generation، جيل ܕܝܢ، ܩܕ ܡܚܒ ܠܗ ܠܫܢܗ، ܐܣܪ ܒܠܫܢܐ ܐܫܘܪܝܐ. ܐܝܡܢ ܡܚܘܒܐ ܝܠܗ ܠܫܢܗ، ܒܬ ܡܚܒ ܠܗ ܐܘܡܬܗ. ܐܝܡܢ ܡܚܒ ܠܗ ܐܘܡܬܗ، ܕܒܩ ܟܠ ܡܢܕܝ ܕܐܝܬ ܠܗ ܩܐ ܒܘܬ ܐܘܡܬܐ، ܘܚܕ ܡܢ ܕܐܢܝ ܕܒܚܝܬ̈ܐ ܝܠܗ ܟܬܒܬܐ ܕܣܦܪܝܘܬܐ. ܒܘܬ ܕܐܗܐ، ܣܦܪܝܘܬܐ ܐܝܡܢ ܚܕ ܒܟܬܒܐ ܝܠܗ ܓܘ ܓܓܠܐ ܕܣܦܪܝܘܬܐ، ܕܐܟܝ ܡܪܚܫ ܠܗ ܠܩܕܡܐ ܝܠܗ ܡܪܕܢܬܐ ܕܓܢܐ، ܝܘܠܦܢ̈ܐ ܦܪ̈ܝܫܐ، ܦܬܚܬܐ ܕܡܕܪܫܝܬ̈ܐ ܩܐ ܡܠܦܬܐ ܕܣܦܪܝܘܬܐ، ܦܬܚܬܐ ܕܦܪܣܩܠ̈ܐ ܘܦܪܣܚܙܘ̈ܐ ܘܪܩܝܥܝܬ̈ܐ، ܐܢܝ ܐܬܪ̈ܝܬܐ، ܩܡܘ؟ ܩܕ ܗܡܙܡܝ ܒܘܬ ܣܦܪܝܘܬܐ، ܦܪܣܬܐ ܕܟܬܒ̈ܐ ܦܪ̈ܝܫܐ ܕܣܦܪܝܘܬܐ ܘܬܪܓܡܬܐ ܕܟܬܒ̈ܐ ܕܐܡܘܬ̈ܐ، ܢܣܝܢ̈ܐ ܕܐܡܘܬ̈ܐ ܐܚܪ̈ܢܐ، ܩܐ ܡܪܚܫܬܐ ܕܣܦܪܝܘܬܐ، ܘܠܘܢܢܬܐ ܕܣܦܪ̈ܐ، ܠܘܢܢܬܐ ܝܥܢܝ تشجيع ܡܢܕܪܫ، ܣܦܪ̈ܐ ܟܬܒ̈ܐ ܕܝܢ ܓܘ ܚܕܟܡܐ ܡܘܪ̈ܝܐ، ܩܐ ܛܘܦܣܐ ܚܕ ܣܦܪܐ، ܐܢ ܟܬܒ ܠܗ ܚܕ ܟܬܒܐ، ܩܐ ܛܘܦܣܐ ܬܢܚ ܒܘܬ ܫܥܪ̈ܐ، ܐܗܐ ܦܐܫ ܡܝܘܩܪܐ ܓܘ ܚܕ ܙܘܝܚܐ، ܘܟܬܒ̈ܐ ܦܝܫܝ ܙܒܝܢ̈ܐ، ܘܗܘ ܓܪܫ ܕܪܢܐ ܥܠ ܟܬܒ̈ܐ، ܘܟܬܒ̈ܐ ܕܓܢܗ ܦܝܫܝ ܬܘܪܓܡܐ ܠܠܫܢ̈ܐ ܐܚܪ̈ܢܐ. ܐܗܐ ܣܦܪܐ، ܐܗܐ ܟܬܒܐ ܒܝܕܥܝܐ ܝܬܘܢ ܡܘܕܝ ܚܝܠܐ ܫܩܠ، ܠܐ ܐܚܟܝ ܚܝܠܐ، ܝܥܢܝ ܚܝܠܐ ܣܘܟܠܝܐ ܝܢ معنوي، ܐܘܦ ܚܝܠܐ ܪܘܚܢܝܐ. ܝܥܢܝ ܪܘܚܐ ܒܘܫ ܚܝܠܢܐ. ܩܡܘ؟ ܡܢ ܣܒܒ ܟܠ ܡܢܕܝ ܦܠܛ ܡܢ ܪܘܚܐ. ܓܘܫܬܐ ܕܦܓܪܐ ܝܠܗ ܓܘܫܬܐ ܕܪܘܚܐ. ܐܢ ܪܘܚܐ ܦܝܫܐ ܡܩܘܝܬܐ ܓܘܗ، ܪܘܚܐ ܕܣܦܪܝܘܬܐ، ܟܬܒܬܐ ܘܩܠܡܐ ܗܘܝ ܚܝ̈ܐ ܗܡܫܐ. ܦܩܕܘܢ ܚܬܐ ܓܢܐ. ܪܒܝ ܢܝܢܘܣ، ܓܘ ܫܥܪܘܟܘܢ ܪܒܐ ܓܗ̈ܐ ܡܚܙܘܝܐ ܝܬܘܢ ܩܛܪܐ، ܘܠܐ ܝܬܘܢ ܡܚܙܘܝܐ ܫܪܝܬܐ ܩܐ ܕܐܗܐ ܩܛܪܐ. ܡܨܝܬܘܢ ܓܘܒܝܬܘܢ ܥܠ ܕܐܗܐ ܒܘܩܪܐ؟ ܪܒܝ ܣܡܝܪ، ܐܗܐ ܒܘܩܪܐ ܪܒܐ ܚܝܠܢܐ ܝܗܘܐ. ܐܚܢܢ ܡܚܙܝܚ ܩܛܪܐ، ܝܥܢܝ ܥܒܕܚ ܒܚܢܢܘܬܐ ܝܢ نقد ܥܒܕܚ، ܐܚܟܝ ܠܐ ܡܚܙܝܚ ܫܪܝܬܐ. ܐܢܐ ܬܢܢ ܠܟ ܡܘܕܝ ܝܠܗ ܩܨܬ ܠܐܟܐ ܚܙܝ. ܡܚܘܪܐ ܝܠܗ ܐܝܟ ܕܘܟܬܘܪ، ܐܣܝܐ، ܕܘܟܬܘܪ. ܩܐ ܛܘܦܣܐ، ܐܢܐ ܪܫܝ ܒܡܪܥܐ ܝܠܗ، ܝܢ ܐܙܠܢ ܟܣ ܕܘܟܬܘܪ، ܬܢܢ ܠܗ ܕܘܟܬܘܪ، ܐܢܐ ܕܘܠܗ ܒܪܝܫܢ ܚܕ ܡܪܥܐ ܐܝܬ ܓܘ صدري. ܐܗܐ ܕܘܟܬܘܪ ܣܚܨܝ ܠܝ ܘܬܢܐ ܩܬܝ، ܐܢܬ ܣܢܝܩܐ ܝܘܬ ܠܥܒܕܬܐ ܕܨܪܘܝܘܬܐ، ܝܥܢܝ جراحة، surgery. ܐܢܐ ܬܢܢ ܨܦܝܝ ܕܘܟܬܘܪ، ܡܘܕܝ ܒܣܦܪܐ ܥܒܕ ܠܝ ܨܪܘܝܘܬܐ ܝܢ ܥܒܕ ܠܝ surgery، جراحة. ܐܗܐ ܕܘܟܬܘܪ ܬܢܐ ܩܬܝ، ܐܢܐ ܫܘܠܝ ܠܐ ܝܠܗ ܕܥܒܕܢ ܐܗܐ ܦܬܚܬܐ ܕܨܕܪܐ، ܐܢܐ ܐܚܟܝ ܡܚܙܢ ܠܗ ܡܪܥܘܟ ܡܘܕܝ ܝܠܗ، ܓܪܓ ܐܙܠܬ ܟܣ ܚܕ ܐܚܪܢܐ، ܗܘ ܫܘܠܐ ܕܗܘ ܝܠܗ، ܠܐ ܝܠܗ ܫܘܠܝ. ܐܚܢܢ ܟܬܒ̈ܐ ܥܠ ܕܐܗܐ ܒܕܡܝܐ ܝܘܚ. ܚܕܐ ܕܩܝܩܐ، ܚܕܐ ܕܩܝܩܐ. ܝܥܢܝ ܚܕܐ ܕܩܝܩܐ، ܡܢ ܐܚܢܢ ܟܬܒ̈ܐ. ܘܝ، ܕܐܟܝ ܨܦܝܝ ܚܙܝܢ. ܡܚܠܝܬܐ. ܐܚܢܢ ܟܬܒ̈ܐ ܥܠ ܕܡܘܬܐ ܕܐܣܝܐ ܝܘܚ. ܩܡܘܕܝ؟ ܐܚܢܢ ܡܫܟܚܚ ܠܗ ܩܛܪܐ. ܐܚܟܝ ܐܚܢܢ ܠܐ ܡܨܚ ܫܪܚ ܠܗ ܩܛܪܐ، ܠܐ ܝܕܥܚ ܕܐܟܝ ܫܪܚ ܠܗ ܩܛܪܐ. ܐܝܢܐ ܐܚܟܝ ܡܫܟܚܚ ܡܪܥܐ ܐܝܟܐ ܝܠܗ، ܩܛܪܐ ܐܝܟܐ ܝܠܗ، ܫܪܝܬܐ ܕܐܗܐ ܩܛܪܐ ܝܠܗ ܐܢܝ ܐܢܫ̈ܐ ܝܠܝܦ̈ܐ ܓܘ ܝܘܠܦܢ ܟܢܘܫܬܐ، ܝܢ علم الاجتماع، ܝܢ ܐܢܫ̈ܐ ܐܘܡܬܢܝ̈ܐ، ܝܢ ܐܢܫ̈ܐ ܦܝܠܣܘܦ̈ܐ، ܝܢ ܐܢܫ̈ܐ ܐܝܬ ܠܗܘܢ ܢܣܝܘܢܐ. ܒܘܬ ܕܐܗܐ ܐܚܟܝ ܐܚܢܢ ܡܚܙܝܚ ܩܛܪܐ. ܩܘܡܐ ܝܠܗ، ممكن ܝܠܗ ܕܡܨܢ ܝܗܒܢܘܟܘܢ ܬܚܡܢܬܐ ܩܐ ܫܪܝܬܐ ܕܩܛܪܐ، ܐܝܢܐ ܠܐ، ܐܡܝܢܐܝܬ ܠܐ ܡܨܢ، ܡܢ ܣܒܒ ܠܐ ܝܠܗ ܫܘܠܝ. ܐܚܟܝ ܐܝܟ ܕܗܘ ܐܣܝܐ ܕܡܚܙܐ ܠܗ ܡܪܥܐ، ܐܝܢܐ ܓܪܓ ܚܕ ܐܚܪܢܐ ܫܪܝ ܠܗ ܩܛܪܐ ܕܗܘ ܡܪܥܐ. ܪܒܝ ܢܝܢܘܣ، ܝܥܢܝ ܐܚܬܘܢ ܡܬܘܝܐ ܝܬܘܢ diagnose، ܒܣ ܡܓܢܐ. ܘܚܕ ܐܣܝܐ ܐܚܪܢܐ ܗܘ ܡܪܥܐ ܓܪܓ ܒܣܡ ܠܗ. ܗܠܒܬ، ܗܪ ܗܕܟ ܝܠܗ، ܗܐ. ܒܣ ܡܓܢܐ. ܒܣܝܡܐ ܪܒܐ. ܐܡ ܬܡܡܚ ܡܢܕܪܫ ܒܘܩܪܢ ܒܘܬ ܣܦܪܝܘܬܐ ܕܡܫܘܚܬܐ. ܚܘܫܒܝ ܩܪܝܐ ܝܬܘܢ ܡܘܫܚܬܐ ܕܪܒܐ ܟܬܒ̈ܐ ܝܢ ܡܫܘܚ̈ܐ ܐܬܘܪ̈ܝܐ ܘܫܡܝܥܐ ܝܬܘܢ ܐܦ ܡܘܫܚܬܝܗܝ. ܡܘܕܝ ܝܠܗ ܪܥܝܢܘܟܘܢ ܒܘܬ ܫܘܝܐ ܕܡܫܘܚܬܐ ܐܬܘܪܝܬܐ ܕܝܘܡܢܐ؟ ܡܛܝܬܐ ܝܠܗ ܠܗܘ ܕܪܓܐ ܕܚܫܚܬܐ ܝܠܗ ܕܦܝܫܐ ܩܪܝܬܐ ܡܫܘܚܬܐ؟ ܐܚܢܢ ܒܫܪܝܪܘܬܐ، ܐܚܢܢ ܠܐ ܒܥܝܚ ܚܙܚ ܡܫܘܚܬܐ ܐܫܘܪܝܬܐ ܒܪܚܫܐ ܥܠ ܚܕ ܐܩܠܐ ܘܒܩܘܦܠܐ. ܐܚܢܢ ܒܥܝܚ ܡܫܘܚܬܐ ܚܙܚ ܠܗ ܒܪܚܛܐ. ܘܪܚܛܐ ܕܐܗܐ ܡܫܘܚܬܐ ܕܐܟܝ ܝܠܗ، ܡܢ ܫܘܪܝܐ ܐܡܪܝ ܒܣܦܪܐ ܒܓܢܗ، ܒܟܬܒܐ ܒܓܢܗ، ܡܪܕܢܐ ܓܢܗ ܒܐܘܪ̈ܚܬܐ ܦܪ̈ܝܫܐ، ܐܝܡܢ ܡܚܘܪܐ ܗܘܐ ܡܘܪܕܢܐ، ܡܫܘܚܬܐ ܐܬܝܐ ܡܘܪܕܢܬܐ. ܐܝܡܢ ܡܚܘܪܐ ܐܝܬ ܠܗ ܫܘܝܐ ܥܠܝܐ ܓܘ ܝܘܠܦܢܐ ܘܓܘ ܟܬܒܬܐ، ܡܫܘܚܬܐ ܗܘܝ ܠܗ ܫܘܝܐ ܥܠܝܐ. ܐܝܢܐ ܒܚܙܝܐ ܝܘܢ ܥܕܢܬ̈ܐ ܐܚܪ̈ܝܐ ܐܝܬܠܢ ܟܬܒ̈ܐ ܪܒܐ ܨܦܝܝ ܒܟܬܒܐ ܝܢܐ. ܒܟܬܒܐ ܝܢܐ ܬܚܡܢܝܬ̈ܐ ܪܦܘܝܐ ܝܢܐ ܠܩܕܡܐ، ܒܟܬܒܐ ܝܢܐ، ܐܢ ܕܝܢܐ ܒܠܫܢܐ ܥܪܒܝܐ ܒܟܬܒܐ، ܐܝܟ ܒܚܙܝܐ ܝܘܚ ܒܩܪܝܐ ܝܘܚ ܓܘ Facebook، ܝܢ ܠܫܢܐ ܐܫܘܪܝܐ، ܐܝܢܐ ܟܡܐ ܕܐܝܬ ܬܚܡܢܬܐ ܩܐ ܡܛܘܪܢܘܬܐ ܕܩܪܩܘܒܬܐ ܐܫܘܪܝܬܐ، ܩܐ ܡܛܘܪܢܘܬܐ ܕܣܦܪܝܘܬܐ، ܐܗܐ ܚܕ ܡܢܕܝ ܡܢܬܝܢܐ، ܡܢ ܣܒܒ ܗܘ ܦܪܨܘܦܐ ܕܒܟܬܒ ܠܫܢܐ ܥܪܒܝܐ، ܠܐ ܝܠܗ ܥܣܩܐ ܥܠܗ ܩܕ ܕܥܪ ܟܬܒ ܠܫܢܐ ܐܫܘܪܝܐ. ܩܘܡܐ ܕܐܢܝ ܡܘܫܚܬ̈ܐ ܕܝܗ ܦܝܫܝ ܬܘܪܓܡܐ ܠܠܫܢܐ ܐܫܘܪܝܐ. ܐܝܢܐ ܡܐ ܛܒ ܘܡܐ ܫܦܝܪ، ܟܠܢ ܟܬܒܚ ܒܠܫܢܐ ܐܫܘܪܝܐ. ܩܡܘܕܝ؟ ܩܐ ܒܘܬ ܣܦܪܝܘܬܢ. ܣܦܪܝܘܬܢ ܡܨܚ ܡܡܛܚ ܠܗ ܠܫܘܝܘܬܐ، ܝܥܢܝ ܟܡܐ ܝܠܗ ܒܣܝܡܬܐ ܐܢ ܐܬܐ ܚܕ ܢܘܟܪܝܐ ܩܪܐ ܡܫܘܚܬܐ ܕܡܝܩܪܐ ܣܡܝܪ ܚܘܫܒܐ، ܬܢܐ ܐܗܐ ܡܫܘܚܬܐ ܪܒܐ ܫܦܝܪܬܐ ܝܠܗ، ܬܪܓܡܚ ܠܗ ܠܠܫܢܐ ܦܪܢܣܝܐ ܝܢ ܠܫܢܐ ܓܪܡܢܝܐ. ܟܡܐ ܝܠܗ ܒܣܝܡܬܐ ܗܕܟܐ ܡܢܕܝ، ܩܡܘ؟ ܐܗܐ ܝܠܗ ܐܝܩܪܐ ܩܐ ܣܦܪܐ ܐܬܘܪܝܐ، ܐܝܩܪܐ ܩܐ ܣܦܪܝܘܬܐ. ܘܕܐܗܐ ܚܫܬܐ ܕܡܫܘܚܬܐ ܠܩܕܡܐ، ܣܦܪܝܘܬܢ ܠܩܕܡܐ ܝܠܗ ܟܬܒܐ ܒܓܢܗ. ܐܢ ܗܘܐ ܟܬܒܐ ܓܘ ܒܝܬ ܐܣܝܪ̈ܐ ܒܚܝܐ، ܓܘ ܕܘܣܟ، ܐܢ ܗܘܐ ܟܬܒܐ ܚܘܬ ܙܠܘܡܝܐ ܒܚܝܐ، ܐܢ ܗܘܐ ܟܬܒܐ ܓܘ ܩܘܛܒܐ ܓܪܒܝܐ، North Pole، قطب الشمالي ܒܚܝܐ، ܝܢ ܓܘ ܐܦܪܝܩܐ ܒܚܝܐ، ܐܝܢܐ ܪܘܚܐ ܕܡܫܘܚܬܐ، ܪܘܚܐ ܕܟܬܒܬܐ ܓܘܗ ܝܠܗ، ܐܝ ܠܐ ܡܝܬܐ. ܒܘܬ ܕܐܗܐ ܡܨܐ ܡܛܘܪ ܠܗ ܓܢܗ ܠܩܕܡܐ ܐܙܠ، ܩܡܘ؟ ܩܐ ܒܘܬ ܐܝܩܪܐ ܕܡܫܘܚܬܐ. ܠܐ ܒܥܝܚ ܐܚܢܢ ܡܫܘܚܬܐ ܕܝܢ ܗܘܝܐ ܐܝܟ ܡܝܐ ܟܠܝܐ. ܓܪܓ ܗܘܐ ܡܝܐ ܪܚܘܛܐ ܐܝܟ ܕܩܠܬ ܘܐܝܟ ܚܒܘܪ. ܐܝܢܐ ܠܘܬܘܢ ܒܚܙܝܐ ܪܒܐ ܠܐ ܗܪ ܓܘ ܕܐܢܝ ܕܦ̈ܐ ܐܠܟܬܪܘܢܝ̈ܐ، ܒܠ ܪܒܐ ܓܗ̈ܐ ܓܘ ܡܓܠܝܬ̈ܐ ܕܝܢ ܒܨܠܝܐ ܝܢܐ ܡܫܘܚܝܬ̈ܐ ܒܕܘܙܘܬܐ ܕܠܐ ܝܢܐ ܚܫܝܚ̈ܐ ܕܦܝܫܝ ܩܪܝܐ ܡܫܘܚܬܐ. ܠܘܬܘܢ ܒܚܙܝܐ ܗܕܟܐ ܡܢܕܝ ܘܐܗܐ ܡܢܕܝ ܠܐ ܝܠܗ ܚܕ ܡܢܕܝ ܡܢܚܠܢܐ ܩܐ ܠܫܢܢ؟ ܐܝܬ ܗܕܟܐ ܡܢܕܝ، ܐܝܬ ܗܕܟܐ ܡܢܕܝ. ܒܫܪܝܪܘܬܐ ܡܝܩܪܐ ܣܡܝܪ، ܐܚܢܢ ܟܠܢ ܗܕܟܐ ܝܘܚ ܫܘܪܝܐ. ܝܥܢܝ ܠܐ ܝܘܚ ܫܘܪܝܐ ܐܝܟ ܚܝܠܢ̈ܐ، ܐܝܢܐ ܕܐܟܝ ܡܩܘܬ ܠܗ ܓܢܘܟ، ܚܝܠܢܬ ܠܗ ܓܢܘܟ، ܠܐ ܦܝܫܬ ܡܚܝܠܐ ܓܘ ܟܬܒܬܐ. ܘܕܐܗܐ ܗܘ ܟܬܒܐ ܕܠܐ ܝܠܗ ܚܝܠܘܢܐ ܓܢܗ ܓܘ ܟܬܒܬܐ، ܓܘ ܣܦܪܝܘܬܐ، ܓܘ ܪܢܝܐ، ܓܘ ܬܚܡܢܝܬ̈ܐ، ܟܠܐ ܒܨܦܝܝ ܠܐ ܟܬܒ. ܐܚܢܢ ܒܥܝܚ ܡܚܘܪ̈ܐ ܦܠܛܝ ܠܦܬܐ. ܒܡܘ ܦܠܛܝ ܠܦܬܐ؟ ܒܝܠܦܬܐ ܕܠܫܢܐ ܕܓܢܗ، ܣܦܪܝܘܬܗ، ܬܫܥܝܬܗ، ܟܬܒܝܬܗ. ܝܠܗ ܐܘܪܚܐ ܕܟܬܒܬܐ، ܩܐ ܛܘܦܣܐ ܚܕ ܟܬܒܐ، ܘܗܠܒܬ ܐܢܐ ܒܥܝܢ ܬܢܢ ܝܐ ܩܐ ܪܒܐ، ܪܒܐ ܚܫܒܝ، ܝܢ ܚܕܟܡܐ ܡܢ ܟܬܒ̈ܐ ܚܫܒܝ، ܐܢ ܡܥܒܪ ܚܒܪ̈ܐ ܥܣܩ̈ܐ ܓܘ ܣܦܪܝܘܬܐ، ܐܢܝ ܫܥܪ̈ܐ ܝܢ ܟܬܒܝܬ̈ܐ ܗܘܝ ܠܗܘܢ ܚܝܠܢ̈ܐ. ܠܐ ܝܠܗ ܗܕܟܐ. ܚܝܠܐ ܕܡܫܘܚܬܐ ܝܠܗ ܐܘܪܚܐ ܕܡܥܒܪܐ، أسلوب الكتابة. ܐܘܪܚܐ ܕܟܬܒܬܐ ܕܐܟܝ ܝܠܗ. ܕܐܟܝ ܐܢܩܝܬܐ ܪܚܫܐ ܕܫܡܥܢܐ، ܐܢܩܝܬܐ ܪܚܫܐ ܕܩܪܝܢܐ، ܕܓܫܩܢܐ، ܐܝܢ ܝܠܗ ܚܝܠܐ ܕܡܫܘܚܬܐ، ܐܘܦ ܐܢ ܗܘܝܐ ܒܠܫܢܐ ܦܫܝܛܐ، ܐܗܐ ܠܫܢܐ ܕܝܘܚ ܗܡܙܘܡܐ ܐܢ ܘܐܬܝ. ܠܐ ܝܠܗ ܚܕ ܡܢܕܝ ܕܗܘܝܐ ܒܠܫܢܐ ܦܫܝܛܐ، ܒܣ ܚܕ ܡܢܕܝ ܡܣܩܕܢܐ ܝܠܗ ܐܝܡܢ ܕܝܢܐ ܒܥܒܪܐ ܚܫܚܬܐ ܢܘܟܪܝܬܐ ܓܘܗ، ܘܟܬܒܐ ܠܐ ܝܠܗ ܒܝܕܥܝܐ ܒܓܢܗ، ܘܪܒܐ ܓܗ̈ܐ ܒܚܙܝܐ ܝܘܚ ܩܕ ܡܫܘܚܬܐ ܠܐ ܝܠܗ ܓܘܓܐ ܠܩܢܘܢܐ ܕܡܫܘܚܬܐ. ܐܦ ܐܗܐ ܡܢܕܝ ܒܚܙܝܐ ܝܘܚ ܠܗ، ܘܚܕ ܡܢܕܝ ܐܚܪܢܐ ܚܙܝܘܢ ܪܒܐ ܓܗ̈ܐ ܓܘ، ܦܪܝܫܐܝܬ ܓܘ ܕܦ̈ܐ ܐܠܟܬܪܘܢܝ̈ܐ ܩܕ ܐܝܬܠܢ ܪܒܐ ܡܫܦܪܬܐ. ܝܥܢܝ ܒܚܙܝܬ ܡܫܘܚܬܐ ܠܐ ܝܠܗ ܚܫܚܬܐ ܦܝܫܐ ܡܫܘܚܬܐ، ܒܣ ܐܢܫ̈ܐ ܡܫܦܘܪܐ ܝܢܐ ܘܒܚܩܪܐ، ܘܐܚܢܢ ܪܒܐ ܙܕܚ ܕܡܚܙܝܚ ܦܘܕܐ ܕܟܬܒܐ. ܣܒܒ ܡܐܟ ܕܡܒܝܘܢܐ ܝܠܗ ܓܘ ܡܪܕܘܬܢ ܐܬܘܪܝܬܐ ܐܗܐ ܡܢܕܝ ܗܫ ܠܐ ܝܠܗ ܡܬܩܒܠܢܐ ܩܕ ܡܚܙܚ ܦܘܕܐ ܕܚܕܕܐ، ܘܐܗܐ ܠܐ ܡܛܘܪܐ ܠܗ ܠܫܢܢ، ܒܠ ܒܬ ܡܕܥܪܐ ܠܗ ܠܒܬܪܐ. ܦܫܡܬܐ ܓܘܪܬܐ. ܒܥܝܢ ܝܘܢ ܥܩܒܬܐ ܠܕܐܗܐ ܗܡܙܡܬܘܟ ܡܢ ܬܪܬܝ ܓܒܢ̈ܐ. ܓܒܐ ܩܕܡܝܐ ܕܡܘܕܟܪܘܟ ܩܕ ܒܟܬܒܐ ܝܢܐ ܚܕܟܡܐ ܡܢܕܝܢ̈ܐ ܐܝܬ ܡܚܝܠܘܬܐ ܓܘܗ، ܐܝܬ ܚܠܛܐ ܓܘܗ، ܐܢ ܕܝܢܐ ܓܘ ܗܘܓܝܐ، ܐܢ ܕܝܢܐ ܓܘ ܬܘܪܨ ܡܡܠܠܐ، ܐܢ ܕܝܢܐ ܓܘ ܩܦܝܬܐ، ܩܦܝܐ ܝܥܢܝ قافية، ܐܢܝ ܟܠ ܡܢܕܝܢ̈ܐ ܚܙܚ ܠܗܘܢ. ܝܥܢܝ ܐܚܢܢ ܐܝܬܠܢ ܟܬܒ̈ܐ ܫܩܝܠܐ ܫܡܐ ܪܒܐ ܓܘ ܐܘܡܬܐ ܘܣܦܪ̈ܐ ܝܕܝܥ̈ܐ، ܗܠܐ ܩܦܝܐ ܠܐ ܝܢܐ ܒܝܕܥܝܐ ܕܐܟܝ ܟܬܒܝ ܠܗ ܒܐܘܪܚܐ ܕܘܙ، ܒܐܘܪܚܐ ܬܪܘܨܬܐ ܬܢܚ. ܐܚܢܢ ܩܦܝܐ ܩܕܡܬܐ ܓܘ ܡܘܫܚܬܐ ܕܝܢ ܠܝܬ ܗܘܐ ܠܢ، ܫܩܝܠܐ ܝܘܚ ܡܢ ܥܪܒܝܐ. ܐܝܡܢ ܒܫܩܠܐ ܝܘܚ ܚܕ ܡܢܕܝ ܡܢ ܚܕܐ ܐܘܡܬܐ ܐܚܪܬܐ، ܓܪܓ ܐܙܠܚ ܥܠ ܩܢܘܢ̈ܐ ܕܝܢܐ ܡܘܬܒܐ ܥܠ ܕܐܢܝ ܩܦܝ̈ܐ ܕܗܝ ܐܘܡܬܐ. ܒܘܬ ܕܐܗܐ ܐܚܢܢ ܩܐ ܛܘܦܣܐ، ܓܘ ܟܠ ܩܦܝܐ ܚܙܝܬ ܠܗ، ܩܦܝܐ ܡܘܕܝ ܝܠܗ؟ ܝܠܗ ܗܘ ܪܚܢܐ ܐܚܪܝܐ ܕܒܐܬܝܐ ܝܠܗ ܓܘ ܚܒܪܐ ܐܚܪܝܐ ܕܡܫܘܚܬܐ. ܠܐ ܝܠܗ ܐܬܘܬܐ ܬܢܝܬܐ، ܠܐ ܝܠܗ حرف الروي، الحرف المكرر. ܝܠܗ، ܝܥܢܝ قافية ܠܐ ܝܠܗ حرف الروي. ܦܝܬܐ ܠܐ ܝܠܗ ܗܝ ܐܬܘܬܐ ܬܢܝܬܐ. ܩܐ ܛܘܦܣܐ ܕܘܢܐ ܚܕ ܟܬܒܐ، ܟܬܒܐ ܝܠܗ ܐܢܝ ܚܒܪ̈ܐ ܐܚܪ̈ܝܐ ܓܘ ܦܪܩܬܐ ܕܡܫܘܚܬܐ، ܩܐ ܛܘܦܣܐ ܚܒܪܐ ܕܦܪܝܩܐ، ܬܠܝܩܐ، ܣܢܝܩܐ، ܘܚܪܬܐ ܟܬܒܐ ܒܫܒܩܐ. ܚܙܝܬ ܚܠܛܐ ܐܝܟܐ ܝܠܗ؟ ܝܥܢܝ ܪܚܢܐ، ܩܢܬܐ لحن ܠܐ ܝܠܗ ܒܠܚܡܐ. ܐܢܝ ܬܠܬܐ ܚܒܪ̈ܐ ܩܡ ܕܘܙ، ܐܚܟܝ ܗܘ ܐܚܪܝܐ ܠܐ ܝܠܗ ܕܘܙ. ܩܡܘ؟ ܡܘܣܝܩܐ ܕܝܗ ܦܠܛܐ ܝܠܗ ܡܢ ܐܘܪܚܐ. ܟܬܒ̈ܐ ܕܝܢ ܐܗܐ ܡܢܕܝ ܐܝܬܠܗܘܢ، ܠܐ ܝܢܐ ܒܝܕܥܝܐ ܗܝ ܩܦܝܐ ܕܘܙ. ܡܘܕܟܪܘܟ ܒܘܬ ܦܪܫܢܘܬܐ ܝܢ ܒܚܬܢܘܬܐ ܝܢ ܚܙܝܬܐ ܕܚܠܛܐ. ܐܢܐ ܩܕܡ ܚܕ ܥܕܢܐ ܚܕ ܡܚܘܪܐ ܐܡܝܪܗ ܩܪܢ ܚܕܐ ܡܫܘܚܬܐ، ܡܘܕܝ ܝܠܗ ܬܚܡܢܬܘܟ ܒܘܬ ܕܐܗܐ ܡܫܘܚܬܐ ܕܝܘܢ ܟܬܝܒܐ؟ ܐܡܝܪܗ ܩܪܝ ܠܗ ܩܬܝ، ܐܝܡܢ ܩܪܝܐ ܠܗ ܡܘܚܙܐ ܠܝ ܚܠܛܐ. ܐܚܪܢܐ ܐܢܐ ܐܝܟ ܢܣܝܢܝ، ܠܐ ܝܠܗ ܡܥܢܝܐ ܐܢܐ ܦܝܠܣܘܦܐ ܝܘܢ، ܠܐ. ܐܝܢܐ ܐܝܟ ܢܣܝܢܝ ܕܐܝܬܠܝ، ܓܘ ܡܬܚܐ ܕܩܘܪܒܐ ܠ40 ܫܢ̈ܐ ܓܘ ܕܐܗܐ ܓܓܠܐ ܝܘܢ. ܐܡܝܪܗ ܦܠܢ ܚܒܪܐ ܠܐ ܝܠܗ ܒܫܘܦܐ، ܠܐܟܐ ܐܝܬ ܚܠܛܐ، ܠܐ، ܐܢܐ ܡܢܕܝܢ̈ܐ، ܘܐܡܝܪܗ ܐܘܐ ܡܢܕܝ ܨܦܝܝ ܝܠܗ، ܒܣܡܐ ܓܢܘܟ، ܐܝܐ ܗܕܟܐ ܒܘܫ ܨܦܝܝ ܝܠܗ، ܚܝܬ، ܐܝܢܐ ܐܢ ܐܝܬܠܘܟ ܐܢܐ ܡܢܕܝܢ̈ܐ ܚܠܛܐ، ܗܘ ܩܛܠܐ ܐܠܗ. ܩܛܠܐ ܐܠܗ، ܝܥܢܝ. ܐܡܝܪܗ ܐܢܬ ܒܩܪܘܟ ܡܢܝ ܘܚܝܠܝ، ܕܘܢܝܐ ܗܘܠܗ ܚܝܠܝ ܕܝܝ ܩܬܘܟ. ܩܡܘ، ܝܥܢܝ ܩܡܘ ܩܛܠܐ ܠܘܟ؟ ܓܪܓ ܐܢܬ ܒܘܫ ܝܠܦܬ، ܡܢ ܣܒܒ ܐܢܐ ܕܘܢܐ ܐܡܪܢ ܚܠܛܘܟ ܡܘܕܝ ܝܢܐ. ܐܡܝܪܗ ܐܗܐ ܡܢܕܝ ܗܘܝܐ ܝܗܘܐ ܒܝܝ. ܓܘ ܡܕܪܫܬܐ ܐܝܡܢ ܟܬܝܒܢ ܚܕ ܡܢܕܝ ܪܒܝ ܕܝܝ، ܐܡܝܪܗ ܐܗܐ ܠܐ ܝܠܗ ܫܝܪܐ. ܒܐܚܪܬܐ ܩܐ ܫܢܬܐ ܕܬܪܝ، ܐܡܝܪܗ ܟܠܝ ܡܩܘܢܐ ܓܢܝ، ܘܐܢܐ ܡܚܙܢܘܟ ܝܐ ܪܒܝ ܫܝܪܐ ܝܗܘܐ ܝܢ ܠܐ ܝܗܘܐ ܫܝܪܐ. ܘܒܐܚܪܬܐ ܩܡ ܠܝ ܟܬܒܐ ܘܪܒܝ ܥܓܒ ܠܗ، ܐܡܝܪܗ ܐܝܐ ܐܢܬ ܟܬܝܒܐ؟ ܗܐ. ܐܡܝܪܗ ܐܝܢܐ ܕܐܟܝ ܗܘܐ ܠܘܟ ܓܠܕܐ ܨܦܝܝ ܗܕܟܐ ܒܟܬܒܬܐ؟ ܐܡܝܪܗ ܩܪܝ ܠܝ ܗܕܟܐ. ܒܘܬ ܕܐܗܐ ܒܪܢܫܐ ܓܪܓ ܩܪܐ ܘܝܠܦ ܘܫܡܥ ܘܩܒܠ ܐܗܐ ܩܪܝܛܝܩܝ، critic، ܝܢ ܒܚܬܢܘܬܐ ܝܢ ܬܚܡܢܝܬ̈ܐ ܕܐܢܫ̈ܐ ܐܚܪ̈ܢܐ، ܦܪܝܫܐܝܬ ܐܢ ܗܘܝ ܝܠܝܦܐ ܓܘ ܕܐܗܐ ܓܓܠܐ. ܗܪ ܗܕܟ ܝܠܗ، ܣܒܒ ܐܢ ܐܚܢܢ ܟܬܒܚ ܒܚܕܐ ܐܘܪܚܐ ܠܐ ܬܪܝܨܬܐ، ܠܘ ܚܪܒ ܓܢܢ ܢܦܠܐ ܓܘ ܦܘܕܐ ܝܢ ܚܠܛܐ، ܐܦ ܐܢܫ̈ܐ ܐܚܪ̈ܢܐ ܒܬ ܢܦܠܝ ܓܘ ܦܘܕܐ ܝܢ ܚܠܛܐ. ܩܐ ܗܕܟܐ ܪܒܐ ܣܢܝܩܬܐ ܝܠܗ ܕܩܒܠܚ ܠܐܢܝ ܡܕܥܘܬܐ ܝܢ ܐܢܝ ܡܒܚܢܢܝܬܐ، ܐܢ ܗܘܝܐ ܡܣܝܡܢܬܐ ܝܢ ܡܪܝܡܢܬܐ، ܓܪܓ ܩܒܠܚ ܠܗ ܩܕ ܡܨܚ ܕܐܙܠܚ ܠܩܕܡܐ ܘܠܐ ܒܬ ܣܦܪܝܘܬܢ ܒܬ ܟܠܝܐ ܒܫܘܦܐ. ܒܣܝܡܐ ܪܒܐ ܪܒܝ ܢܝܢܘܣ ܠܐܢܝ ܡܢܗܪܝܬ̈ܐ ܛܝܡܢ̈ܐ.